መጽሐፈ ሕጹጻን ካልእ ምዕራፍ 5። ወአብአ ሰሎሞን ንጉሥ ቅድሳተ ዳዊት አቡሁ ወርቀኒ ወብሩረኒ ወኵሎ ንዋየ ብሩር ዘአብአ ዳዊት ለመዛግብተ ቤተ እግዚአብሔር። ወአሜሃ አስተጋብአ ንጉሥ ሰሎሞን ኵሎ መላህቅተ እስራኤል ወኵሎ መላእክተ ነገድ ወኵሎ መሳፍንተ አበው ዘደቂቀ እስራኤል በኢየሩሳሌም ከመ ያዕርጉ ታቦተ ትእዛዙ ለእግዚአብሔር እምሀገረ ዳዊት እንተ ስማ ጽዮን። ወተጋብኡ ኀበ ንጉሥ ሰሎሞን ኵሎሙ እደወ እስራኤል በበዓል ወዝንቱ ውእቱ ወርኅ ሳብዕ። ወመጽኡ ኵሎሙ መላህቅተ እስራኤል ወነሥእዋ ኵሎሙ ሌዋውያን ለታቦት ወአዕረግዋ ለይእቲ ታቦት ወለደብተራ ስምዕ ወለኵሉ ንዋያተ ግብር ዘቅድሳት ዘሀሎ ውስተ ደብተራ ወአዕረግዋ ካህናት ወሌዋውያን ወሰሎሞን ንጉሥ ወኵሎሙ ማኅበረ እስራኤል ወኵሎሙ ፈራህያነ እግዚአብሔር በቅድመ ቤተ እግዚአብሔር ከመ ይሡዑ አልህምተ ወአባግዐ ወአጣሌ ዘአልቦ ኍልቍ ወመስፈርት ወአልቦሙ ሐሳብ እምብዝኆሙ። ወአብእዋ ካህናት ለታቦተ ትእዛዘ እግዚአብሔር ውስተ መካና ዘአስተዳለዉ ላቲ በዳቤር ውስተ ቅድስተ ቅዱሳን መትሕተ ክነፊሆሙ ለኪሩቤል። ወሀለዉ እሙንቱ ኪሩቤል ስፉሓን ክነፊሆሙ መልዕልቴሃ ለይእቲ መካነ ታቦተ ትእዛዙ ለእግዚአብሔር ወይከድንዋ ኪሩቤል ለታቦተ እግዚአብሔር ዲበ ፍጽማ ለይእቲ ታቦት እምላዕሉ ወእኁዝ በፍጽማ ወይትናጸራ አርእስቲሆን ወሙባኦን እምቤተ ቅድሳት አንጻረ ዳቤር ወኢይትኔጸራ አፍአ ወሀለዋ ህየ እስከ ዛቲ ዕለት። ወአልቦ ዘሀሎ ውስተ ይእቲ ታቦት ዘእንበለ ክልኤቱ አብላቅ ዘአንበረ ሙሴ በደብረ ኮሬብ ዘውስቴቶሙ ሠርዐ እግዚአብሔር ለደቂቀ እስራኤል አመ ይወፅኡ እምድረ ግብፅ። ወኮነ እምድኅረ ወፅኡ ካህናት እምቤተ ቅድሳት እስመ ኵሎሙ ካህናት እለ ተረክቡ በህየ ተቀደሱ ወኮኑ ስሙያነ ውስተ እብሪት። ወሌዋውያንሰ መዘምራን ኵሎሙ ደቂቀ አሳፍ ወኤማን ወኤዶትም ወደቆሙ ወአኀዊሆሙ እለ ይለብሱ አልባሰ ሲራይ በጸናጽል ወበከበሮ ወበብእዛ ወበመሰንቆ ይቀውሙ መንገለ ጽባሕ ዘቤተ ምሥዋዕ። ወምስሌሆሙኒ ካህናት 120 ይነፍሑ በአቅርንት። ወኮነ ቃል ዐቢይ ወድምፅ ሶበ ይነፍሑ በእሉ አቅርንት። ወሶበ ዘመሩ ኵሎሙ ዐረዩ በአሐቲ ቃል ከመ ይግነዩ ወይሰብሕዎ ለእግዚአብሔር ወአልዐሉ ቃሎሙ በእሉ አቅርንት ወበብእዛ ወበጸናጽል ወበመኃልይ እንዘ ይብሉ ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ቤተ እግዚአብሔርሰ መዓልት ደመና ወስብሐተ እግዚአብሔር ከደና ወኢይክሉ ዳግመ ቀዊመ ካህናት ከመ ይትለአኩ እምቅድመ ውእቱ ደመና እስመ መልአ ቤተ እግዚአብሔር ስብሐተ እግዚአብሔር አምላከ እስራኤል።